ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܡܘܚܒܬܐ، ܒܢܝ̈ ܐܘܡܬܢ ܐܬܘܪܝܬܐ، ܐܝܟܐ ܕܝܬܘܢ ܒܚܝܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܕܐܗܐ ܝܘܡܐ ܒܪܝܟܐ ܕܝܠܗ ܒܗܘܝܐ 1 ܒܢܝܣܢ، ܘܐܝܢܝ ܕܒܬܦܩܐ ܝܠܗ ܓܘܗ ܫܢܬܐ ܚܕܬܐ ܕܐܬܘܪ̈ܝܐ، 6771، ܒܫܩܠܐ ܝܘܢ ܠܐܗܐ ܦܘܪܣܐ ܩܕ ܒܪܟܢ ܠܐܗܐ ܫܢܬܐ ܥܠ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܘܒܢܝ̈ ܐܘܡܬܢ ܐܝܟܐ ܕܝܢܐ ܒܚܝܐ. ܐܗܐ ܙܘܝܚܐ ܕܟܐ ܦܐܫ ܩܪܝܐ ܐܟܝܬܘ، ܝܠܗ ܐܝܟ ܕܝܢܐ مؤرخين ܝܢ historians ܝܢ ܐܢܫ̈ܐ ܕܬܫܥܝܬܐ ܒܐܡܪܐ، ܩܕ ܝܗܘܐ ܚܕ ܡܢ ܕܐܢܝ ܙܘܝܚ̈ܐ ܩܕܡܝ̈ܐ ܕܦܝܫܐ ܝܢܐ ܥܒܝܕܐ ܓܘ ܐܬܪܐ ܕܝܢ، ܓܘ ܐܪܥܐ ܕܒܝܬ ܢܗܪܝܢ، ܒܝܕ ܫܘܡܪ̈ܝܐ ܕܝܢܐ سومريين، ܘܚܪܬܐ ܒܒܠܝ̈ܐ، ܘܚܪܬܐ ܐܟܕܝ̈ܐ، ܘܐܚܢܢ ܐܝܟ ܐܬܘܪ̈ܝܐ. ܘܐܗܐ ܙܘܝܚܐ ܟܐ ܦܐܫ ܗܘܐ ܥܒܝܕܐ ܩܐ ܩܘܪܒܐ ܕܫܒܥܐ ܝܘܡܢ̈ܐ ܙܘܕܐ ܒܨܘܪܐ. ܚܪܬܐ ܐܘܦ ܝܗܘܕܝ̈ܐ ܐܗܐ ܙܘܝܚܐ ܟܐ ܥܒܕܝ ܗܘܘ ܠܗ ܐܝܟ ܦܘܩܕܢܐ ܕܡܪܝܐ ܐܠܗܐ ܩܐ ܕܝܗܝ، ܝܥܢܝ ܫܢܬܐ ܚܕܬܐ ܟܐ ܫܪܝܐ ܗܘܐ ܡܢ 1 ܒܢܝܣܢ، ܘܐܝ ܝܠܗ ܕܘܙ ܣܒܒ ܟܬܒܐ ܩܕܝܫܐ ܗܕܟܐ ܡܠܘܦܢ ܝܠܗ ܩܕ ܡܪܝܐ ܐܝܡܢ ܕܒܪܐ ܠܗ، ܒܪܝܬܐ ܫܪܘܝܐ ܝܠܗ ܡܢ ܢܝܣܢ، ܡܢ ܝܪܚܐ ܩܕܡܝܐ، ܡܢ ܝܪܚܐ ܕܐܪܒܥܐ. ܘܠܐ ܐܝܟ ܕܐܕܝܘܡ ܐܚܢܢ ܒܥܒܕܐ ܝܘܚ ܡܢ January ܝܢ ܟܢܘܢ ܬܪܝܢܐ. ܘܩܡ ܫܪܪܬܐ ܕܐܗܐ ܡܢܕܝ ܐܢ ܓܫܩܚ ܓܘ ܗܡܙܡܢ ܕܐܠܗܐ، ܐܝܡܢ ܕوحي إلهي، ܟܬܒܐ ܩܕܝܫܐ ܓܘ ܣܦܪܐ ܕܡܦܩܢܐ، ܝܢ Exodus ܝܢ خروج، ܩܦܠܐܘܢ 12 ܘܓܪܓܐ ܩܕܡܝܐ ܘ2، ܡܪܝܐ ܗܕܟܐ ܒܐܡܪܐ ܝܠܗ: ܘܐܡܝܪܗ ܡܪܝܐ ܠܡܘܫܐ ܘܠܐܗܪܘܢ، ܟܕ ܐܢܝ ܝܗܘܘ ܓܘ ܐܪܥܐ ܕܡܨܪܝܢ، ܒܐܡܪܐ: ܐܗܐ ܝܪܚܐ، ܝܥܢܝ ܝܪܚܐ ܕܢܝܣܢ، ܗܘܐ ܐܠܘܟܘܢ ܪܫܐ ܕܝܪܚܐ ܩܕܡܝܐ، ܝܠܗ ܐܠܘܟܘܢ ܠܝܪܚܐ ܕܫܢܬܐ. ܝܥܢܝ ܫܪܝܬܐ ܕܫܢܬܐ ܐܘܦ ܓܘ ܝܗܘܕܝ̈ܐ، ܒܚܦܨܠܗ ܐܝܟ ܕܝܢ ܡܢ ܫܘܡܪ̈ܝܐ ܘܐܟܕܝ̈ܐ ܘܒܒܠܝ̈ܐ ܘܐܬܘܪ̈ܝܐ، ܐܘܦ ܐܢܝ ܟܐ ܥܒܕܝ ܗܘܘ ܠܗ 1 ܒܢܝܣܢ ܫܪܝܬܐ ܕܫܢܬܐ ܚܕܬܐ ܕܝܗܝ. ܐܘܦ ܗܕܟ ܙܐ ܓܘ ܣܦܪܐ ܕܡܦܩܢܐ، ܝܢ خروج ܝܢ Exodus، ܡܢܕܪܫ ܩܦܠܐܘܢ 13، ܒܚܙܝܐ ܝܘܚ ܓܘ ܓܪܓܐ ܕ3 ܘ4 ܒܐܡܪܐ ܝܠܗ: ܐܡܝܪܗ ܡܘܫܐ ܠܛܝܦܐ: ܕܟܘܪܘܢ ܐܗܐ ܝܘܡܐ ܕܦܠܝܛ ܠܘܟܘܢ ܡܢ ܡܨܪܝܢ، ܡܢ ܒܝܬ ܪܓܘܬܐ، ܣܒܒ ܒܙܪܒܬ ܐܝܕܐ ܩܡ ܦܠܛ ܠܘܟܘܢ ܡܪܝܐ ܡܐܟܐ، ܘܠܐ ܦܐܫ ܐܟܝܠܐ ܚܡܝܐ. ܐܗܐ ܝܘܡܐ ܦܠܝܛ ܠܘܟܘܢ ܒܝܪܚܐ ܕܐܒܝܒ. ܐܒܝܒ ܝܥܢܝ ܒܠܫܢܐ عبري، ܝܥܢܝ ܡܥܢܝܘܗ ܝܪܚܐ ܕܐܪܒܥܐ، ܝܢ ܝܪܚܐ ܕܢܝܣܢ. ܐܗܐ ܓܘ ܬܫܥܝܬܐ ܕܥܬܝܩܬܐ، ܝܢ عهد القديم، ܝܢ Old Testament. ܐܝܢܐ ܐܝܡܢ ܕܒܐܬܝܐ ܝܘܚ، ܒܚܙܝܐ ܝܘܚ ܐܝܟ ܓܘ ܬܫܥܝܬܐ ܕܚܕܬܐ، ܝܢ New Testament، ܐܚܢܢ ܐܝܟ ܟܪ̈ܣܛܝܢܐ ܡܫܝܚܝ̈ܐ، ܐܚܢܢ ܝܘܚ ܚܕܐ ܒܪܝܬܐ ܚܕܬܐ. ܐܚܢܢ ܟܠ ܥܕܢܐ ܩܐ ܕܝܢ ܝܠܗ ܝܘܡܐ ܚܕܬܐ ܘܝܪܚܐ ܚܕܬܐ ܘܫܢܬܐ ܚܕܬܐ، ܒܝܫܘܥ ܡܫܝܚܐ ܕܩܡ ܙܒܢ ܠܢ ܒܕܡܗ ܛܝܡܢܐ. ܐܝܟ ܒܟܬܒܐ ܝܠܗ ܦܘܠܘܣ ܫܠܝܚܐ ܩܐ ܩܘܪ̈ܢܬܝܐ، ܓܘ ܐܓܪܬܗ ܬܪܝܢܝܬܐ، ܘܩܦܠܐܘܢ ܕ5 ܘܓܪܓܐ 17، ܒܐܡܪܐ ܝܠܗ: ܗܕܟܐ ܐܢ ܐܢܫܐ ܒܡܫܝܚܐ ܝܠܗ، ܒܪܝܬܐ ܚܕܬܐ ܝܠܗ. ܫܘܠܐ ܥܬܝܩܐ ܥܒܪܘܢ، ܗܐ ܟܠ ܡܢܕܝ ܗܘܐ ܠܗ ܚܕܬܐ. ܝܥܢܝ ܐܚܢܢ ܒܡܪܢ ܝܘܚ ܒܪܝܬܐ ܚܕܬܐ، ܘܝܘܚ ܐܣܝܪ̈ܐ ܒܚܕ ܡܘܠܕܐ ܚܕܬܐ، ܒܚܕ ܡܘܠܕܐ ܪܘܚܢܝܐ، ܕܠܐ ܝܘܚ ܐܣܝܪ̈ܐ ܒܝܪ̈ܚܐ ܘܒܫܢ̈ܐ ܘܒܝܘܡܢ̈ܐ. ܘܐܗܐ ܡܢܕܪܫ ܡܫܪܘܪܐ ܝܠܗ ܩܐ ܕܝܢ ܦܘܠܘܣ ܫܠܝܚܐ، ܐܝܡܢ ܒܟܬܒܐ ܝܠܗ ܩܐ ܓܠܛܝ̈ܐ، ܩܦܠܐܘܢ ܕ4 ܘܓܪܓܐ ܕ8 ܘ9 ܘ10. ܗܕܟܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ: ܐܠܐ ܗܝܓܗ ܟܕ ܠܐ ܝܕܥܝܬܘܢ ܗܘܐ ܠܐܠܗܐ، ܥܒܕ ܠܘܟܘܢ ܪܓܘܬܐ ܠܐܢܝ ܕܡܢ ܐܨܠܝܗܝ ܠܐ ܝܗܘܘ ܐܠܗ̈ܐ. ܐܝܢܐ ܐܕܝܐ ܝܕܥ ܠܘܟܘܢ ܠܐܠܗܐ، ܘܙܘܕܐ ܦܝܫ ܠܘܟܘܢ ܝܕܝܥܐ ܡܢ ܐܠܗܐ، ܝܥܢܝ ܡܢ ܡܪܝܐ ܕܩܡ ܙܒܢ ܠܢ ܒܕܡܐ ܕܒܪܘܢܗ ܡܪܢ ܝܫܘܥ ܡܫܝܚܐ. ܕܐܟܝ ܡܢܕܪܫ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܕܐܟܝ ܡܢܕܪܫ ܕܥܪܘܟܘܢ ܥܠ ܕܐܢܝ ܐܣܛܘܟܣ̈ܐ ܙܒܘܢ̈ܐ ܘܡܣܟܢ̈ܐ، ܝܥܢܝ ܠܕܗܘ system ܩܕܡܝܐ، ܘܡܢܕܪܫ ܡܢ ܪܫܐ ܒܒܥܝܐ ܝܬܘܢ ܠܗܘܝܐ ܛܒܥܐ ܐܠܗ؟ ܒܘܬ ܡܘܕܝ ܗܡܙܘܡܐ ܝܠܗ ܦܘܠܘܣ ܫܠܝܚܐ؟ ܒܘܬ ܕܐܢܝ ܡܢܕܝܢ̈ܐ. ܒܐܡܪܐ ܝܠܗ ܝܘܡܢ̈ܐ ܘܝܪ̈ܚܐ ܘܙܒܢ̈ܐ ܘܫܢ̈ܐ ܒܢܛܪܐ ܝܬܘܢ. ܩܐ ܒܘܬ ܕܐܗܐ ܐܚܢܢ ܡܘܚܒ̈ܝ ܒܒܪܝܬܐ ܚܕܬܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܐܚܢܢ ܠܐ ܝܘܡܐ ܘܠܐ ܝܪܚܐ ܘܠܐ ܫܢܬܐ ܩܐ ܕܝܢ ܝܢܐ ܐܢܢܩܝ̈ܐ، ܣܒܒ ܐܚܢܢ ܟܠ ܝܘܡܐ ܕܝܘܚ ܥܡ ܕܡܪܢ ܝܠܗ ܡܘܠܕܐ ܚܕܬܐ ܩܐ ܕܝܢ، ܠܝܬ ܠܢ ܐܣܘܪܐ ܐܚܢܢ ܠܐ ܒܝܘܡܐ ܘܠܐ ܒܝܪܚܐ ܘܠܐ ܒܫܢ̈ܐ. ܐܗܐ ܡܢ ܕܐܗܐ ܓܒܐ ܪܘܚܢܝܐ ܗܡܙܘܡܐ ܝܘܢ، ܣܒܒ ܐܚܢܢ ܒܐܡܪܐ ܝܘܢ ܐܣܝܪ̈ܐ ܝܘܚ ܩܐ ܒܡܠܟܘܬܐ ܐܒܕܝܢܝܬܐ ܕܡܪܢ ܒܬ ܦܝܫ ܝܠܦ ܠܗ ܡܗܘܡܢ̈ܐ ܕܝܗ ܬܡܐ. ܐܝܢܐ ܐܢ ܐܬܚ ܡܢ ܕܗܘ ܓܒܐ ܐܘܡܬܢܝܐ، ܡܢ ܕܐܗܐ جانب القومي ܩܕ ܐܡܪܚ، ܐܚܢܢ ܐܢܢܩܝܬܐ ܝܠܗ ܩܕ ܝܕܥܚ ܓܢܢ ܘܟܠܚ ܓܘ ܕܗܘ ܡܢܕܝ ܕܝܕܥܝܘܚ ܝܘܚ ܩܕ ܐܚܢܢ ܝܘܚ ܐܬܘܪ̈ܝܐ، ܒܢܘܢ̈ܐ ܕܢܝܢܘܝ̈ܐ. ܒܢܘܢ̈ܐ ܕܐܢܝ ܢܝܢܘܝ̈ܐ ܩܕ ܠܐ ܝܕܥܝ ܗܘܘ ܠܐܠܗܐ، ܐܝܢܐ ܗܘܡܢ ܠܗܘܢ ܒܡܪܝܐ ܐܠܗܐ ܕܝܘܢܢ ܢܒܝܐ ܡܘܟܪܙ ܠܗ ܒܘܬ ܕܝܗ ܘܡܘܩܪܒ ܠܗܘܢ ܬܝܒܘܬܐ. ܐܚܢܢ ܠܐ ܝܠܗ ܐܢܢܩܝܬܐ ܩܐ ܕܝܢ ܩܕ ܐܕܝܘܡ ܚܕܟܡܐ ܒܬ ܐܬܝ ممكن ܐܢܝ ܕܝܗܘܘ ܗܪ ܒܓܢܣܐ ܕܝܗܝ ܐܬܘܪ̈ܝܐ، ܐܝܢܐ ܐܕܝܘܡ ܠܐ ܝܢܐ ܒܩܪܝܐ ܓܢܗ ܐܬܘܪ̈ܝܐ، ܩܕ ܒܐܡܪܐ ܝܢܐ ܩܐ ܕܝܢ ܐܚܬܘܢ ܫܡܐ ܐܬܘܪܝܐ ܩܐ ܕܝܘܟܘܢ ܦܝܫ ܠܗ ܝܗܒܐ ܒܐܢܓܠܣܢܝ̈ܐ ܒܕܪܐ ܕ19 ܝܢ 20. ܐܚܢܢ ܝܠܗ ܐܢܢܩܝܬܐ ܩܐ ܕܝܢ ܩܕ ܗܡܢܚ ܡܢܝ ܝܘܚ، ܩܕ ܝܕܥܚ ܡܢܝ ܝܘܚ. ܘܐܗܐ ܕܝܕܥܚ ܡܢܝ ܝܘܚ ܡܠܝܢܬܐ ܝܠܗ ܩܕ ܝܕܥܚ ܗܝ ܗܝܝܘܬܐ، ܗܘ وجود ܕܝܢ، ܗܘ existence ܕܝܢ ܐܝܟ ܐܬܘܪ̈ܝܐ. ܩܐ ܒܘܬ ܕܐܗܐ ܡܢ جانب القومي ܩܕ ܐܡܪܢ، ܐܢܢܩܝܬܐ ܝܠܗ ܩܕ ܟܠܚ ܓܘ ܕܗܘ ܡܢܕܝ ܕܝܠܝܦܐ ܝܘܚ ܡܢ ܐܒܗ̈ܬܐ ܕܝܢ. ܐܒܗ̈ܬܐ ܕܝܢ ܟܐ ܥܒܕܝ ܗܘܘ ܠܗ ܐܗܐ ܙܘܝܚܐ. ܐܚܢܢ ܐܝܟ ܐܘܡܬܐ ܙܐ ܘܓܒܘܬܢ ܝܠܗ ܩܕ ܐܗܐ ܡܢܕܝ ܥܒܕܚ ܠܗ. ܐܝܢܐ ܗܪ ܒܕܗܝ ܥܕܢܐ ܠܐ ܡܢܫܝܚ ܠܪܘܚܢܝܘܬܐ ܕܝܢ، ܣܒܒ ܐܚܢܢ ܝܪ̈ܚܐ ܐܝܟ ܕܐܡܝܪܝ ܘܙܒܢ̈ܐ، ܟܠ ܐܢܐ ܥܒܝܪ̈ܐ ܝܢܐ ܘܒܬ ܥܒܪܝ، ܣܒܒ ܒܬ ܦܝܫܚ ܠܘܒܠܐ ܠܡܠܟܘܬܐ ܐܒܕܝܢܝܬܐ. ܐܝܢܐ ܐܢܢܩܝܬܐ ܝܠܗ ܟܡܐ ܕܝܘܚ ܒܚܝܐ ܓܘ ܕܐܗܐ ܥܠܡܐ، ܠܐ ܡܢܫܝܚ ܓܢܢ ܡܢܝ ܝܘܚ، ܠܐ ܣܪܒܚ ܓܢܢ ܡܢܝ ܝܘܚ، ܠܐ ܦܝܫܚ ܥܘܠܕܝܐ ܒܕܐܢܝ ܕܒܐܡܪܐ ܝܢܐ ܐܚܬܘܢ ܐܨܠܢ ܐܬܘܪ̈ܝܐ ܠܐ ܝܬܘܢ، ܩܐ ܟܝܦܘܟܘܢ ܝܬܘܢ ܒܩܪܝܐ ܓܢܘܟܘܢ ܐܬܘܪ̈ܝܐ. ܐܚܢܢ ܠܐ ܥܒܕܝ ܟܪ ܐܢܐ ܡܢܕܝܢ̈ܐ ܐܠܢ، ܣܒܒ ܐܝܬܢ ܒܠܟܐ ܚܝܠܐ، ܐܝܬܢ ܒܠܟܐ ܫܘܠܛܢܐ، ܐܝܬܢ ܕܘܟܢ̈ܐ ܫܘܬܐܣ̈ܐ ܐܚܪ̈ܢܐ ܐܚܪ̈ܢܐ، ܩܕ ܒܓܪܘܒܐ ܝܢܐ ܩܕ ܡܢܘܠܝ ܠܗ ܐܘܡܬܐ ܕܝܢ، ܩܕ ܡܢܘܠܝ ܠܗ ܘܡܬܝ ܐܗܐ ܬܚܡܢܬܐ ܕܪܦܝܘܬܐ ܓܘ ܬܚܡܢܝܬ̈ܐ ܕܝܢ، ܩܕ ܐܚܢܢ ܐܡܪܚ ܩܐ ܓܢܢ، ܐܚܢܢ ܠܐ ܝܘܚ ܠܐ ܐܬܘܪ̈ܝܐ ܘܠܐ ܚܕ ܡܢܕܝ. ܫܪܚ ܢܝܚܐ ܢܝܚܐ ܒܣܪܒܐ ܘܬܠܘܩܐ ܠܗܝܝܘܬܐ ܕܝܢ. ܠܐ ܡܚܕܝܚ ܠܗܘܢ ܒܥܠܕܒܒ̈ܐ ܕܝܢ. ܠܐ ܡܚܕܝܚ ܠܗܘܢ ܐܢܝ ܕܒܥܝ ܩܕ ܐܗܐ ܪܦܝܘܬܐ ܫܪܝܐ ܓܘܢ ܘcompletely ܟܠܢܐܝܬ ܐܚܢܢ ܬܠܩܐ ܐܗܐ ܬܚܡܢܬܐ ܐܘܡܬܢܝܬܐ ܡܢ ܓܘܢ. ܐܝܢܐ ܫܒܘܩܘܢ ܠܝ ܕܐܡܪܢ ܒܕܐܗܐ ܝܘܡܐ ܩܐ ܕܝܘܟܘܢ. ܒܕܘܙܘܬܐ، ܒܕܘܙܘܬܐ، ܟܟܚ ܠܢ ܘܣܩܕ ܠܢ ܡܢ ܕܐܝ ܕܐܕܝܘܡ ܟܠ ܡܢܕܝ ܦܝܫ ܠܗ ܐܚܪܢܐ، ܐܝܟ ܕܐܡܪܚ ܐܚܟܝ ܒܕܝܘܬܐ على الورقة، حبر على ورقة. ܐܚܢܢ ܠܐ ܒܥܝܚ ܫܥܪ̈ܐ، ܐܚܢܢ ܠܐ ܒܥܝܚ ܗܡܙܡܝܬ̈ܐ ܩܕ ܟܠܚ ܒܕܐܢܐ ܝܘܡܢ̈ܐ ܕܙܘܝܚܐ ܩܕ ܐܡܪܚ ܐܚܢܢ ܝܘܚ ܐܬܘܪ̈ܝܐ، ܘܩܘܕܡܐ ܒܬ ܡܬܚ ܪܫܢ، ܒܬ ܕܡܟܚ، ܒܬ ܩܝܡܚ ܠܫܘܠܢܢ، ܒܬ ܐܟܠܚ ܘܒܬ ܫܬܚ ܘܒܬ ܡܒܣܡܚ ܘܒܬ ܡܢܫܝܚ ܟܠ ܡܢܕܝ. ܐܚܢܢ ܐܢܢܩܝܬܐ ܝܠܗ ܩܐ ܕܝܢ ܩܕ ܡܕܥܚ ܓܢܢ ܠܐ ܐܚܟܝ ܓܘ ܕܐܢܐ ܝܘܡܢ̈ܐ ܕܐܝܟ ܕܐܡܝܪܝ ܐܕܝܘܡ 1 ܒܢܝܣܢ ܝܠܗ ܒܬ ܥܒܕܚ ܙܘܝܚܐ، ܘܙܘܝܚܐ ܕ1 ܒܢܝܣܢ ܠܐ ܝܠܗ ܒܪܩܕܐ ܘܒܙܡܪܐ ܐܚܟܝ، ܠܐ ܝܠܗ. ܐܠܐ ܝܠܗ ܒܕܘܙܘܬܐ ܩܕ ܐܚܢܢ ܡܕܥܚ ܓܢܢ ܓܘ ܐܡܘܬ̈ܐ ܡܚܝܕ̈ܐ، ܩܕ ܩܝܡܚ ܓܘ ܕܘܢܝܐ ܟܠܗ ܩܕ ܗܡܙܡܚ ܡܕܥܚ ܒܘܬ وجود ܕܝܢ. ܠܐ ܙܕܥܚ ܩܕ ܐܚܢܢ ܝܘܚ ܚܕܐ ܟܡܝܘܬܐ ܙܥܘܪܬܐ. ܠܐ ܐܡܪܚ ܩܐ ܓܢܢ ܩܕ ܐܚܢܢ ܝܘܚ ܚܕ ܡܢܝܢܐ ܪܒܐ ܙܥܘܪܐ، ܡܢܝ ܒܬ ܫܡܥ ܠܗ ܩܠܢ. ܡܘܚܒ̈ܝ، ܡܪܝܐ ܐܠܗܐ ܡܢ ܬܡܢܝܐ ܓܢܬ̈ܐ ܕܦܠܛ ܠܗܘܢ ܡܢ فلك، ܦܠܛ ܠܗܘܢ ܡܢ ark، ܦܠܛ ܠܗܘܢ ܡܢ ܩܒܘܬܐ ܕܝܗܘܐ ܢܘܚ ܘܝܠܐ ܕܝܗ، ܡܢ ܬܡܢܝܐ ܓܢܬ̈ܐ ܐܕܝܘܡ ܝܢܐ 7 ܡܠܝܪ̈ܐ ܒܪܢܫܘܬܐ ܒܚܝܐ ܥܠ ܦܬܐ ܕܐܪܥܐ. ܩܐ ܒܘܬ ܕܐܗܐ ܠܐ ܩܛܥ ܗܝܒܝ ܕܝܘܟܘܢ، ܣܒܪܐ ܕܝܘܟܘܢ، أمل ܕܝܘܟܘܢ، ܗܝܟ ܥܕܢܐ ܠܐ ܩܛܥ ܩܕ ܐܡܪܝܬܘܢ ܩܐ ܓܢܘܟܘܢ ܐܚܢܢ ܚܕܐ ܟܡܝܘܬܐ ܪܒܐ ܙܥܘܪܬܐ ܝܘܚ، ܐܚܢܢ ܕܝܘܚ ܬܠܝܩܐ، ܕܝܘܚ ܒܘܪܒܙܐ ܓܘ ܕܘܢܝܐ. ܠܐ. ܐܢ ܡܪܝܐ ܐܠܗܐ ܗܘܝ ܠܢ ܗܝܡܢܘܬܐ، ܡܪܝܐ ܐܠܗܐ ܒܬ ܓܡܥ ܠܢ، ܒܬ ܓܡܥ ܠܢ. ܐܢ ܡܪܝܐ ܐܠܗܐ ܩܕ ܝܗܒܠ ܩܐ ܕܝܢ ܚܕ ܫܘܦܐ، ܚܕ ܐܪܥܐ، ܐܚܢܢ ܒܬ ܩܝܡܚ. ܡܢܕܪܫ ܡܠܟܘܬܐ، ܡܢܕܪܫ ܐܘܡܬܢܝܘܬܐ ܕܝܢ ܒܬ ܚܝܠܢܐ، ܒܬ ܗܘܝ ܠܢ ܚܕ ܫܘܦܐ ܓܘ ܐܪܥܐ ܕܓܢܢ، ܓܘ ܐܪܥܐ ܕܒܝܬ ܢܗܪܝܢ. ܩܐ ܒܘܬ ܕܐܗܐ ܐܢܐ ܡܩܘܝܢ ܗܡܫܐ ܘܒܐܡܪܐ ܝܘܢ ܐܝܟ ܕܐܡܝܪܝ ܙܐ ܐܘܦ ܓܘ ܥܐܕܐ ܕܡܘܠܕܐ ܕܥܒܪ، ܐܚܢܢ ܣܢܝܩܐ ܝܘܚ ܩܕ ܓܒܢ ܪܫܝ. ܗܠܒܬ ܒܠܟܐ ܚܕܟܡܐ ܒܬ ܐܡܪܝ ܠܐ ܝܠܗ ܗܩܘܬܘܟ ܩܕ ܗܡܙܡܬ، ܠܐ ܝܠܗ ܗܩܘܬܝ، ܐܝܢܐ ܐܢܐ ܗܡܙܘܡܐ ܝܘܢ ܐܝܟ ܚܕ ܐܢܫܐ ܐܘܡܬܢܝܐ. ܓܪܓ ܓܒܐ ܕܝܢ، ܓܪܓ ܩܝܡܝ، ܓܪܓ ܪܫܝ. ܐܕܝܘܡ ܒܚܙܝܐ ܝܘܚ ܪܦܝܘܬܐ ܓܘ ܐܘܡܬܢܝܘܬܐ ܕܝܢ، ܓܘ ܡܠܬܐ ܕܝܢ. ܒܚܙܝܐ ܝܘܚ ܗܝܟ ܚܕ ܒܣ ܕܐܘܡܬܐ ܠܐ ܝܠܗ ܗܡܙܘܡܐ. ܐܕܝܘܡ ܒܚܙܝܐ ܝܘܚ ܠܐ ܒܝܬ ܢܗܪܝܢ، ܠܐ ܚܘܝܕܐ، ܠܐ ܙܘܥܐ، ܠܐ ܡܛܟܣܬܐ، ܠܐ ܚܘܝܕܐ، ܠܐ ܐܬܪܢܝܐ، ܠܐ ܚܘܪܪܐ، ܟܠܗ ܚܘܝܕܐ، ܟܠܗ ܕܘܢܐ ܐܝܟ ܕܐܢ completely ܕܘܠܗ ܚܕ ثبات ܗܘܝܐ. ܝܥܢܝ ܕܘܠܗ ܚܕܐ ܫܢܬܐ. ܩܡܘܕܝ؟ ܩܡܘ ܠܐ ܪܫܐ ܐܗܐ ܡܠܬܐ ܕܝܢ ܡܢܕܪܫ؟ ܩܡܘ ܠܐ ܪܫܐ ܐܘܡܬܐ ܕܝܢ؟ ܐܚܢܢ ܣܢܝܩܐ ܝܘܚ ܩܕ ܗܘܝ ܠܢ ܚܕ ܚܘܝܕܐ ܥܕܬܢܝܐ ܘܐܘܡܬܢܝܐ. ܐܗܐ ܚܘܝܕܐ ܥܕܬܢܝܐ ܘܐܘܡܬܢܝܐ ܕܒܐܡܪܐ ܝܘܢ ܒܘܬ ܕܝܗ، ܐܢܐ ܠܐ ܝܠܗ ܢܝܫܐ ܕܝܝ ܩܕ ܗܘܐ ܚܕ ܚܘܬ ܓܘ ܫܘܠܐ ܕܗܘ ܐܚܪܢܐ، ܠܐ. ܥܕܬܐ ܒܬ ܥܒܕܐ ܘܓܒܘܬܐ ܪܘܚܢܝܬܐ ܩܐ ܒܢܘܢ̈ܐ ܘܒܢܬ̈ܗ. ܐܝܢܐ ܗܪ ܒܕܗܝ ܥܕܢܐ ܥܕܬܐ ܗܝܟ ܚܕ ܠܐ ܡܨܐ ܐܡܪ ܩܐ ܕܝܢ ܐܢܬ ܐܦܣܩܘܦܐ ܝܘܬ، ܐܝܢܐ ܠܝܬ ܠܘܟ ܗܩܘܬܐ ܕܗܡܙܡܬ ܒܫܡܐ ܕܐܘܡܬܐ. ܐܢܐ ܝܘܢ ܐܘܡܬܢܝܐ، ܡܠܬܝ ܟܐ ܡܚܒܢܗ. ܐܢܐ ܠܐ ܝܘܢ ܓܒܝܐ، ܐܝܢܐ ܝܘܢ ܐܘܡܬܢܝܐ. ܟܠ ܚܕ ܡܢܢ ܐܕܝܘܡ ܝܘܚ ܐܦܣܩܘܦ̈ܐ، ܥܠܢ̈ܐ، ܟܗܢ̈ܐ، ܡܫܡܫܢ̈ܐ، ܐܚܢܢ ܡܠܬܐ ܕܝܢ ܟܐ ܡܚܒܚ ܠܗ. ܐܝܢܐ ܣܢܝܩܐ ܝܘܚ ܐܗܐ ܚܘܝܕܐ ܕܥܕܬܐ ܘܐܘܡܬܐ ܗܘܐ، ܩܕ ܦܠܛܚ ܐܚܢܢ ܟܠܢ ܡܢ ܥܘܕܠܐ، ܗܡܙܡܚ ܓܘ ܕܘܢܝܐ، ܗܡܙܡܚ ܒܘܬ ܥܕܬܢ، ܗܡܙܡܚ ܒܘܬ ܡܠܬܐ ܕܝܢ، ܗܡܙܡܚ ܒܘܬ ܕܐܗܐ ܦܣܩܐ ܙܥܘܪܐ ܕܝܠܗ ܒܘܪܒܙܐ ܓܘ ܕܐܗܐ ܕܘܢܝܐ. ܕܟܘܪܘܢ ܡܘܚܒ̈ܝ، ܐܚܢܢ ܐܕܝܘܡ ܒܥܒܕܐ ܝܘܚ ܐܗܐ ܙܘܝܚܐ ܕܐܟܝܬܘ ܕܒܥܒܕܐ ܝܘܚ، ܕܥܝܡܘܢ ܩܕ ܟܠ ܡܢܕܝ ܓܘ ܡܕܢܚܐ ܫܘܬܐܣܐ ܝܗܘܐ. ܡܢ ܒܝܬ ܢܗܪܝܢ ܫܘܪܐ ܠܗ ܐܗܐ ܡܢܕܝ، ܡܢ ܫܘܡܪ̈ܝܐ، ܡܢ ܐܟܕܝ̈ܐ، ܡܢ ܐܬܘܪ̈ܝܐ. ܘܠܐ ܡܢܫܝܬܘܢ ܩܕ ܥܕܬܢ ܙܐ، ܐܝܟ ܥܕܬܐ ܕܡܕܢܚܐ، ܐܚܢܢ ܓܘ ܡܕܢܚܐ ܫܘܪܝܬܐ ܝܠܗ. ܐܚܢܢ ܥܕܬܢ ܠܐ ܝܠܗ ܡܢ ܓܘ ܡܥܪܒܐ ܫܘܪܝܬܐ. ܩܐ ܒܘܬ ܕܐܗܐ ܫܘܗܪܐ ܝܠܗ ܩܐ ܕܝܢ، ܥܕܬܢܐܝܬ ܘܐܘܡܬܢܐܝܬ، ܐܚܢܢ، ܐܡܪܚ ܫܘܦܐ ܕܝܢ ܝܠܗ ܓܘ ܡܕܢܚܐ ܫܘܪܝܐ، ܡܢ ܓܘ ܡܕܢܚܐ، ܐܝܟ ܐܘܡܬܐ ܘܐܝܟ ܥܕܬܐ. ܩܐ ܒܘܬ ܕܐܗܐ ܐܢܢܩܝܬܐ ܝܠܗ ܕܐܢܝ ܬܪܝ ܡܢܕܝܢ̈ܐ ܐܚܢܢ ܚܡܚ ܠܗܘܢ ܗܠ ܕܗܘ دقيقة ܐܚܪܝܐ. ܚܡܚ ܠܗܘܢ ܣܒܒ ܐܝܟ ܐܘܡܬܐ ܒܝܕܥܝܐ ܝܘܚ ܒܢܘܢ̈ܐ ܕܡܢܝ ܝܘܚ، ܒܢܘܢ̈ܐ ܕܐܢܝ ܐܒܗ̈ܬܐ ܕܩܝܡ ܠܗܘܢ ܓܘ ܐܪܥܐ ܕܒܝܬ ܢܗܪܝܢ، ܐܢܝ ܓܢܒܪ̈ܐ، ܐܢܝ ܐܢܫ̈ܐ ܕܝܘܠܦܢܐ ܕܐܝܬ ܗܘܐ ܠܗܘܢ، ܩܕ ܐܕܝܘܡ ܟܠܗ ܕܘܢܝܐ ܬܫܥܝܬܢܐܝܬ ܗܡܙܘܡܐ ܝܠܗ ܒܘܬ ܕܝܗܝ. ܘܐܢ ܐܬܚ ܡܢ ܕܐܗܐ ܓܒܐ ܪܘܚܢܝܐ، ܐܝܟ ܥܕܬܐ ܙܐ ܗܡܙܡܚ، ܥܕܬܐ ܕܝܢ ܓܘ ܒܝܬ ܢܗܪܝܢ ܫܘܬܐܣܬܐ ܝܠܗ، ܓܘ ܣܠܝܩ ܘܩܛܝܣܦܘܢ، ܓܘ ܩܘܪܒܐ ܕܒܒܠ. ܥܕܬܐ ܕܡܕܢܚܐ، ܪܫܢܘܬܐ ܕܥܕܬܐ ܕܡܕܢܚܐ ܡܢ ܫܪܝܬܗ، ܪܫܢܘܬܐ ܕܥܕܬܐ ܕܡܕܢܚܐ ܝܗܘܐ ܓܘ ܒܒܠ. ܡܨܚ ܐܡܪܚ ܠܗ ܣܠܝܩ ܘܩܛܝܣܦܘܢ ܕܝܠܗ ܩܘܪܒܐ ܕܒܒܠ. ܘܗܪ ܗܕܟܐ ܐܚܢܢ ܬܚܡܘܢܐ ܝܘܚ ܗܠ ܕܗܘ دقيقة ܐܚܪܝܐ ܩܕ ܒܬ ܚܡܚ ܥܕܬܢ ܘܒܬ ܚܡܚ ܡܠܬܐ ܕܝܢ، ܣܒܒ ܐܢܝ ܬܪܝ ܡܢܕܝܢ̈ܐ ܦܝܫܐ ܝܢܐ ܓܘ ܕܐܗܐ ܡܠܬܐ ܕܝܢ. ܦܝܫܐ ܝܠܗ ܥܕܬܢ ܘܦܝܫܐ ܝܠܗ ܡܠܬܝܘܬܐ ܕܝܢ، ܐܘܡܬܢܝܘܬܐ ܕܝܢ. ܩܐ ܒܘܬ ܕܐܗܐ ܠܐ ܐܚܟܝ ܩܕ ܚܬܡܢ ܗܡܙܡܬܝ ܩܕ ܐܬܚ ܐܚܢܢ ܒܕܐܢܝ ܝܘܡܢ̈ܐ ܩܕ ܐܡܪܚ ܐܕܝܘܡ 1 ܒܢܝܣܢ ܝܠܗ ܘܒܫܪܚ ܒܪܩܕܐ ܘܒܙܡܪܐ ܘܝܘܡܐ ܬܪܝ ܐܝܟ ܕܐܡܪܝ ܒܬ ܡܢܫܝܚ. ܠܐ، ܩܕ ܦܠܚܚ ܥܕܬܢܐܝܬ، ܩܕ ܦܠܚܚ ܐܘܡܬܢܐܝܬ، ܚܘܝܕܐ ܗܘܐ ܓܘ ܡܠܬܐ ܕܝܢ، ܓܘ ܓܒܐ ܕܝܢ. ܐܢܐ ܐܝܟ ܐܚܘܢܐ ܙܥܘܪܐ ܒܛܠܒܐ ܝܘܢ ܡܢ ܟܠ ܡܕܒܪܢܐ ܐܘܡܬܢܝܐ، ܐܝܟ ܐܚܘܢܐ ܙܥܘܪܐ ܒܛܠܒܐ ܝܘܢ ܩܕ ܬܚܡܢܚ ܚܛܝܬܐ ܕܐܗܐ ܡܠܬܢ ܝܠܗ. ܦܠܚܚ، ܒܬ ܗܘܝ ܠܢ differences، ܒܬ ܗܘܝ ܠܢ ܠܐ ܣܙܓܪܬܐ ܡܢ ܥܘܕܠܐ، ܐܝܢܐ ܐܚܢܢ ܢܝܫܢ ܟܠܗ ܩܐ ܚܕܐ ܐܘܡܬܐ ܦܠܚܐ ܝܘܚ. ܗܪ ܗܕܟܐ ܙܐ ܐܘܦ ܥܕܬܢܐܝܬ، ܘܐܗܐ ܝܠܗ ܒܥܘܬܝ ܘܝܠܗ ܨܘܡܝ ܘܝܠܗ ܨܠܘܬܝ ܗܡܫܐ ܐܝܟ ܟܠ ܐܒܗ̈ܬܢ ܕܝܢܐ ܦܠܚܐ ܐܕܝܘܡ ܡܢ ܥܠܢ̈ܐ ܘܡܢ ܟܗܢ̈ܐ ܡܫܡܫܢ̈ܐ، ܩܕ ܐܘܦ ܐܗܐ ܚܘܝܕܐ ܗܘܐ ܓܘ ܥܕܬܐ ܕܝܢ ܙܐ، ܦܪܝܫܐܝܬ ܐܚܢܢ ܘܐܚܘܢܘ̈ܬܢ ܒܩܪܝܐ ܝܘܚ ܣܘܪܓܕܐ ܥܬܝܩܐ. ܐܦܢ ܐܢܐ ܠܐ ܗܡܢܢ ܒܣܘܪܓܕܐ ܥܬܝܩܐ، ܝܥܢܝ ܡܥܢܝܐ ܕܚܒܪܝ ܣܘܪܓܕܐ، ܐܚܢܢ ܩܐ ܕܝܢ ܝܠܗ ܐܣܝܪ̈ܐ ܝܘܚ ܒܡܫܝܚܐ، ܐܝܢܐ ܒܚܝܠܐ ܕܐܠܗܐ ܒܬ ܐܬܐ ܗܘ ܝܘܡܐ ܩܕ ܐܗܐ ܚܘܝܕܐ ܗܘܐ ܒܝܠܢ، ܐܝܟ ܣܘܪܓܕܐ ܚܕܬܐ ܘܣܘܪܓܕܐ ܥܬܝܩܐ، ܩܕ ܗܘܝ ܠܢ ܚܕܐ ܥܕܬܐ، ܣܒܒ ܐܚܢܢ ܠܐ ܝܘܚ ܫܠܝܦܐ ܡܢ ܥܘܕܠܐ، ܐܡܪܚ ܠܫܘܠܢ̈ܐ ܬܐܘܠܘܓܝܝ̈ܐ، ܝܥܢܝ ܐܚܢܢ ܘܐܢ ܐܚܘܢܘ̈ܬܢ ܕܝܢܐ ܓܘ ܣܘܪܓܕܐ ܥܬܝܩܐ، ܝܘܚ ܚܕܐ ܗܝܡܢܘܬܐ، ܚܕܐ ܦܪܡܝܬܐ ܝܘܚ، ܚܕܐ ܬܐܘܠܘܓܝܐ ܝܠܗ، ܐܢܢܩܝܬܐ ܝܠܗ ܩܕ ܐܗܐ ܚܘܝܕܐ ܒܚܝܠܐ ܕܐܠܗܐ ܐܘܦ ܐܘܐ ܐܬܐ ܠܐܝܬܘܬܐ ܒܝܠܢ ܘܒܝܠܝܗܝ، ܘܗܘܝܐ ܚܕܐ ܥܕܬܐ ܐܝܟ ܕܝܗܘܐ ܗܡܫܐ ܗܘܝܬܐ. ܒܚܘܬܡܐ ܒܐܡܪܐ ܝܘܢ ܐܗܐ ܪܫܝܬܐ ܚܕܬܐ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ، ܐܠܗܐ ܒܪܟ ܠܘܟܘܢ، ܘܐܝܟ ܕܗܡܫܐ ܟܐ ܐܡܪܢ، ܨܠܝܬܘܢ ܒܘܬ ܕܝܝ ܚܛܝܐ، ܦܘܫܘܢ ܒܫܠܡܐ.